ܒܬܪ ܡܘܟܘܫܪܐ ܪܒܐ ܕܐܫܩܬ، ܐܘ ܚܝܐ ܕܣܪܝܐ ܬܒܝܠܝܐ ܘܚܝܐ ܕܥܐܕ̈ܐ ܢܩܠܐ ܚܪܬܐ ܡ ܚܕܪܐ ܬܘ ܝܠܐ ܡܟܬܒ ܙܒܢܝܐ ܠܘ ܐܬܪܐ، ܡ 11 ܗܠ 17 ܒܝܪܚܐ ܕܢܝܣܢ. ܒܬܪ ܡ ܫܢ̈ܐ ܝܪ̈ܝܟܐ ܩܝܡܝ ܗܘܘ ܡܐ ܣܘܪ̈ܝܝܐ ܡܝ ܓܠܘܬܐ ܒܛܘ ܝܠܐ ܡܪܕܘܬܢܝܐ ܘܪܘܚܢܝܐ، ܠܫܢ ܡܥܝܕܝ ܐܘ ܥܐܕܐ ܪܒܐ ܕܝ ܡܫܝܚܘܬܐ ܒܕܘܟܬܐ ܥܬܝܩ̈ܐ. ܒܦܨܝܚܘܬܐ ܪܒܬܐ، ܪ̈ܒܐ ܘܢܥܝܡ̈ܐ ܙܪܥ ܕܝܪܐ ܥܕܬܘܬܐ ܘܡܘܙܬ، ܒܥܢܬܒ، ܗܪܢ، ܐܘܪܗܝ، ܐܕܝܡܢ، ܡܪܕܐ، ܢܣܝܒܢ، ܡܕܝܬ، ܒܝܬ ܙܒܕܝ ܘܩܪܝܘܬܐ ܡܫܚܠܦ̈ܐ. ܐܕ ܫܢܬܐ ܣܬܐ ܟܬܠܢ ܬܚܪܙܬܐ ܚܕܬܐ ܘܥܬܝܪܬܐ ܒܕܘܟܬܐ ܥܬܝܩ̈ܐ. ܓܘ ܕܦܝܫܝܢܐ ܒܗܘܬܝܠܐ ܕܒܣܝܡ̈ܐ، ܘܓܘ ܕܣܝܡܝܢܐ ܚܦܬܘܬܐ ܫܦܝܪ̈ܐ ܡܬܠܐ ܐܝ ܫܝܚܬܐ ܕܪܓܠܐ ܒܐܣܛܢܒܘܠ، ܘܥܐܕܐ ܕܝ ܙܩܝܦܘܬܐ ܒܡܪܕܐ، ܘܥܐܕܐ ܕܝ ܩܝܡܬܐ ܘܝܘܡܐ ܕܝ ܬܢܚܬܐ ܒܡܕܝܬ، ܘܒܐ ܕܘܟܬܐ ܬܢܝ ܓܘ ܕܡܥܝܕܝܢܐ ܐܘ ܥܐܕܐ ܕܚܣܝܐ ܡܥܠܝܐ ܘܕܘ ܥܡܐ ܣܘܪܝܝܐ. ܒܥܐܕܐ ܪܒܐ ܟܬܘܐ ܚܓܐ ܡܪܕܘܬܢܝܐ ܕܡܦܪܣܚܝܐ ܒܣܘܪܝܝܘܬ. ܘܒܘ ܝܘܡܐ ܚܪܝܐ ܟܕܙܢܐ ܠܐܘܡܝܕ ܐܘ ܕܝܪܒܟܪ، ܕܙܝܪܝܢܐ ܐܝ ܥܕܬܐ ܥܬܝܩܬܐ ܕܝܢ ܕܬܠܗܐ، ܕܦܬܚܝܢܐ ܥܡܘ ܪܫܐ ܕܝ ܒܠܕܝܐ ܓܥܕܐ ܚܕܬܐ، ܥܠ ܐܫܡܐ ܕܘ ܚܣܝܐ ܩܕܝܫܐ ܡܪ ܕܝܘܢܝܣܝܘܣ ܝܥܩܘܒ ܒܪ ܨܠܝܒܝ ܡܘ ܕܪܐ ܕ12. ܘܒܚܪܝܬܐ ܓܘ ܕܡܦܨܚܝܢܐ ܬܡܐ ܒܫܗܪܐ ܒܣܝܡܐ ܥܡ ܙܡܪܐ، ܪܩܕܐ ܘܡܘܟܠܢ̈ܐ ܒܣܝܡ̈ܐ. ܘܛܘ ܝܠܢܐ ܐܘ ܪܘܚܢܝܐ، ܡܪܕܘܬܢܝܐ ܘܡܟܬܒ ܙܒܢܝܐ، ܟܡܩܕܡܝܢܐ ܠܟܘܢ ܝܐ ܒܠܚܘܕ ܒ950 ܐܘܪܘ، ܐܘ 8500 ܟܪ̈ܘܢܐ، ܐܘ 1150 ܦܪܢܩܬ. ܐܘ ܚܕܪܘܚܡ ܕܐܬܐ ܥܡܝܢܐ ܘܕܒܐ ܡܥܕܪܢܘܬܐ ܪܘܚܢܝܬܐ ܠܘ ܥܡܝܕܢ ܒܘ ܐܬܪܐ، ܟܝܒܐ ܡܘܝܕ ܡܘܕܥܢܘܬܐ ܪܘܚܬܪ ܒܠܫܢ̈ܐ ܡܫܚܠܦ̈ܐ ܡܝ ܦܘܬܝܕܢ، sewa-ngo.org. ܟܘܝܬܘ ܒܐܠܡܢܝܐ ܐܘ ܒܘ ܣܘܝܕ، ܡܘܕܘ ܐܣܝܪܘܬܐ ܥܡ ܡܬܝ ܐܝܕܝܢ ܘܝܘܢܬܢ ܒܪܠܝ. ܡܢ ܣܘܝܣܪܐ، ܗܘܠܢܕܐ ܐܘ ܒܠܟܝܩܐ ܗܬܘ، ܡܘܕܘ ܐܣܝܪܘܬܐ ܥܡ ܡܠܟܬܐ ܦܪܓ، ܡܪܝܐ ܩܪܐ ܘܓܒܪܝܐܝܠ ܓܝܟܪ. ܘܐܝܢܐ ܩܕ ܚܘܙܝܬܘ ܕܝ ܡܘܕܥܢܘܬܝܕܢ ܟܡܠܬܝܐ، ܟܒܟܘ ܡܕܡܟܘܬܘ ܘܛܝܡܘ ܕܘ ܦܬܩܐ ܒܩܢܛܢܐ ܡܪܐ ܕܚܝܕܝܕܢ ܥܠ ܫܡܝܟܘܢ. ܒܬܪ ܡܢܐ ܩܕܪܝܬܘ ܕܘܒܝܬܘ ܠܢ ܚܒܪܐ ܒܘ ܬܠܦܘܢ ܐܘ ܒܘ ܐܝܡܝܠ.